ምን መናስብረ ለመርከዙ ተለፍዝዮን ኤረትርያ ሰላመትነ ዲብ እንቀድም፣ እግል እለ ሰዓት ለዳለ አክባር ትግረይት እንዴ ጸበጥኩ ማጽእኩም ህሌኩም። ከአሰልፍ አርእስ አክባር። ክጡጥ ጀው አቶብያ ሰፈርያቱ አስክ አስመራ እግል ለአንብት ቱ። ተእሂል እግል ሰብ ምህነት ዓፍየት እት ድባርዋ ተሀየባ። እማት ዐመሲ እት መራክዝ ዓፍየት እግል ልውለዳ መትፋቀደት ቀደማ። አሜሪካ ምስል ጣሊባን ህድግ እግል ቲደት ተሐዜ። እትሓድ አውሮፓ ወያባን እትፋቀት ትጃረት ፈረመያ። ርኢስ አሜሪካ ወሩስያ ምስል አምሐበረው። ኤረትርያ ወአቶብያ እት ዮም 9 ዩልዮ እብ አሳስላ እት አስመራ ለአፍገረያሁ ናይ ሕበር አዋጅ ሰላም ወምስንዮት ክጡጥ ጀው አቶብያ እግል ዝያድ 20 ሰነት እት ክሩም ሐቆላ ጸንሐ ምን ወአስክ አስመረ ወአዲስ አበባ ከደማቱ ፈጅር አረቡዕ 18 ዩልዮ እብ ድግማን እግል ለአንብት ቱ። ምስል እላ ፈጅር ምን አዲስ አበባ አስመረ ለተአቴ ጣይረት ክጡጥ ጀው አቶብያ፣ ርኢስ ውዘራእ አቶብያ ለዐላ አሰይድ ሀይለማርያም ደሳለኝ ለልትረከቦ ቶም፣ ሰብ ሰልጠት ሕኩመት አቶብያ፣ ሰብ ወራት ፈን፣ ሰሐፍይን፣ ሙመስሊን፣ ሙስተስምረት፣ ሰብ ርከስ ወአፍራድ ልትረከቦ ቶም። ርኢስ ኢሳያስ አፈወርቂ እብ አሳስላ ወደያሉ ዐዙመት ርኢስ ውዘራእ ፈደራልየት ዲሞቅራጥየት ጀምሁርየት አቶብያ ዶክቶር አቢይ አሕመድ እት ዮም 8 ወ9 ዩልዮ እት ኤረትርያ ዝያረት ረስምየት እተ ወዳቱ ወክድ ናይ ሕበር አዋጅ ሰላም ወምስንዮት ሐምስ ርክን ለሸምል ፈረመው። ለሳልሳይ ርክን ናይለ አዋጅ እት ፍንጌ ክልኢተን ለዐዶታት ናይ መዋሰላት፣ ተጃረት ወእትሳላት ህድግ እብ ድግማን እግል ለአንብት፣ ሀለዮት ዲፕሎማስየት ወወራታቱ ህዬ እግል ልጀድድ ለልብል ቱ። እብ አሳስ እሊ ህዬ ከደማት እትሳላት እብ ሻፍግ ለነብት እት ሀለ፣ ከደማት መዋሰላት ጀው ህዬ ፈጅር ረስሚ እግል ለአንብት ቱ። እግል 20 ሰነት ድብት ለዐለት ሰፋረት ደውለት ኤረትርያ እት አዲስ አበባ፣ እት ዮም 16 ዩልዮ እብ ርኢስ ኢሳያስ አፈወርቂ ረስሚ እብ ድግማን ክምሰል ትከሰተት ልትአመር። እሊ ተጠውራት እሊ ናይ ሕበር አዋጅ ሰላም ወምስንዮት ኤረትርያ ወአቶብያ እብ መራሕል መራሕል እግል ልሰርገል ክምሰል አንበተ ለለፍህም ክምሰልቱ ለአክድ። ርኢስ ኢሳያስ አፈወርቂ፣ ርኢስ ውዘራእ አቶብያ ዶክቶር አቢይ አሕመድ፣ እብ አሳስላ ወደያሉ ዐዙመት ምን ዮም 14 እስክ 16 ዩልዮ እት አቶብያ ዝያረት ረስምየት ክምሰል ወደ ልትፈቀድ። እት አቅሊም ግብለት እተ ልትረከበ መአሰሳት ዓፍየት እግል ለከድሞ ለህለው አርበዕ ሰብ ምህነት ዓፍየት እት ሽቅሎም ለሰድዮም ተእሂል ተህየበ። ምን ዮም 9 እስክ 14 ዩልዮ እት መዲነት ድባርዋ ለተህየበ ተእሂል ከደማት ወሊድ፣ ሕክምነ ዕንታት፣ መርዔት አግሩዝ ወዓሉቅ ክምሰልሁመ አክላቅያት ሕክምነ ለሸምል ተእሂል ቱ። እት ፈሬዕ ውዛረት ዓፍየት አቅሊም ግብለት መስኡል ውሕደት ከደማት ሕክምነ አሰይድ ኢሳቅ ተክሌ እት ሀበየ ሐብሬ፣ ለተእሂል ለተላላይ ናይላ ምን ወቅት እት ወቅት ለልሰርገል በራምጃት እት ገብእ፣ እት መራክዝ ዓፍየት እብ ለትፈናተ መጃላት ሕክምነ ለከድመው ሰብ ምህነት ዓፍየት ፈሀሞም እግል ወስዖት ወበቃዐቶም እግል አደቀቦት ለአመመ ክምሰልቱ ሸርሕ፣ እት ሽቅል ለልትረኤ ነዋቅስ እግል ሸንኮ ሴድያይመ ክምሰልቱ ሰእየቱ ሰኔት ተሸርሐ። ሙሽተርከት እተ ሀበው ረአይ፣ ምህነት ሕክምና እብ ትሉሉይ ተእሂል ለለትሐዝያ ምህነት ሰበት ገብአት፣ ሕድ ለሸብህ ተእሂል እግል ልተላሌ አትፋቀደው። እት መርከዝ ዓፍየት ሀይኮተ ለዳሌት ዐመሲ ለትትከበት አካን እግላ ወልዳማ ተረተ ተገደ ክምሰል ህሌት ሰብ ምህነት ዓፍየት ወመትነፈዐት ሐበረው። እተ መርከዝ ዓፍየት መስኡል መታብዐት ዐመሲ ወሜምራይ ውላደት አሰይድ ሐዲሽ ፍትዊ እተ ሀበየ ሐብሬ፣ እተ መርከዝ ዓፍየት እብ መባደረት ሸዐብ ወእዳረት እተ አዳላ መታከይ ዐመሲ እማት መታብዐት ቀደም ወሐቆ ውላደት ሰበት ገብእ እለን ዓፍየተን ወዓፍየት አግሩዘን እግል ለአድምና ክምሰል ሰድየን አፍሀማ። ፈዛዐት ሙጅተመዕ እት መትነፈዖት መአሰሳት ዓፍየት ዘይድ ሰበት ሀለ ዕልብ ናይለ እት መራክዝ ዓፍየት መታብዐት ለወድየ ወለወልደ እማት ክምሰል ዘይድ ሸርሕ ህዬ፣ አሰይድ ሐዲሽ ሙጅተመዕ አህምየት ናይለ ዐመሲ ለልታከያ እተ አካን እንደ ፈሀመየ፣ እብ ዋጅብ እግል ልትነፈዕ እበ ትፋነ። ለመትነፈዐት እብ ተረተን እተ አብያተን ለወልደ እማት እግል አርወሐተን ወአርወሐት አግሩዘን እት ብቆት ለካርየ ክምሰልቱ እንደ ፈሀመየ፣ እማት ዐመሲ መራክዝ ዓፍየት እግል ልትነፈዐ አትፋቀደየ። ሙዲር ሙዲርየት ሀይኮት አሰይድ ሼክ ዲን ሳልሕ እብ ተረቱ፣ መትነፈዖት ሸዐብ እት መራክዝ ዓፍየት እብ ዓመት ዐመሲ ለልታከያ እተ አካን ህዬ ፍንቲት እት ክርዐት ቅያስ ሞት እማት ወአግሩዝ ተረት ዛይደት ሰበት ባ፣ ዝያድ መትሐሳር ክምሰል ልትሀየባ ሻርሐ ሀላ። ዲብ ዮም 9 ዩልዮ ዲብ ደዋይሕ ሻከ ወዲ ብስራት እበ ዘልመት ዝላም ዐገብ 66,000 ቮልቴጅ ለረፍዕ ዓሙድ ካህርበት እበ ጀሬት እቱ ብቆት ምን ክድመት ባጥር ሐቆለ ጸንሐ እንደ ሰነ ክድመት አንበታ። በብቆትለ ዝላም ዲብ መዳይን ድባርዋ፣ መንደፈረ፣ ዐዲ ኻላ ወዲበ ባካት ለሀለያ ደገጊት ሰለስ አምዕል ክድመት ካህርበት ባጥረት ምነን ክምሰል ዐለት እንደ ሐበረ መስኡል ሀይአት ካህርበት አቅሊም ግብለት አሰይድ ሰለሞን ገብረትንሳኤ፣ ሀይአት ካህርበት ኤረትርያ እበ ወዴቱ አሳናይ ምን ዮም 12 ዩልዮ ክድመት ለሀይብ ክምሰል ሀለ ሸርሐ። እምበል እሊ ለዝላም ዲበ መድረሰት ሻከ ወዲ ብስራት ሰለስ ፈስል ምኑ ዘንጊሁ ልትመንጠጥ እት ሀለ፣ ዲብ ጊላ በላ ለትትበህል መንጠቀት ሐቴ ቤት ክምሰል ትደመረት እብ ተውሳክ ሐበረ። እብ ጀህት ብዕደት ዲብ ዮም 11 ዩልዮ ምን ዐዲ ዃላ አስክ አስመረ 44 ነፈር እንደ ጸዕነት ሳፍር ለዐለት ER 3 A 984 ለዐልባ አተቡስ ሸዐብ እንደ ትቀለበት ክልኦት ነፈር ክምሰል ሞተው ወ37 ክቡድ ወቀሊል ጅራሕ ክምሰል ገብአቶም እንደ አደገት ለበጽሐተን ሐብሬ ተፍህም። ነፈር ፖሊስ ትራፊክ ሙዲርየት ዐዲ ዃላ ቴነንቴ አማሬ ገዛሀይ እግል ኤሪና እተ ሀበየ ሐብሬ፣ ለምን ዐዲ ዃላ ለትበገሰት አተቡስ ሸዐብ እበ ዐለ እተ ሸፋገት ዲበ ባካት ከዛን ሰሙም ክምሰል ትበለሰት እንደ ሐበረ፣ ክቡድ ወቀሊል ጅራሕ ለገብአቶም ሙሳፍሪን እግል ራድኢት ዲብ እስብዳልየት መንደፈረ ክምሰል ነደዎም ሸርሐ። አንፋር ጃልየት ኤረትርዪን ስካን እስራኤል እግል ራዕዮት ዓይለት ሹሀዳ ለልውዕል 143,325 ዶላር ትበረዐው። ምነ እብ ገበይ ሰፋረት ደውለት ኤረትርያ እት ውዛረት ዐመል ወደማነት እጅትማዕየት ለትነደአ ማል ለ123,885 ዶላር እተ ሐልፈ ስስ ወሬሕ እግል ሰዳይት ዓይለት ሹሀዳ እተይ ክምሰል ገአ ለበጽሐተን ሐብሬ እብ ድግማን ተፍህም። እምበል እሊ፣ መሕበር ሹሀዳ እት እስራኤል ሸባባት እት መርዒት ዓይለት ሹሀዳ እበ ወደዉ ተዕቢኣት፣ 27 ሻብ ሐት ሐቴ ዓይለት እግል ልራዑ እብ አሳስላ ጾረው መስኡልየት ክም ክል ምኖም 720 ዶላር እብ ጀምዕ 19,044 ዶላር በረዐው። መስኡል ሽኡን ተንፊዝየት ሰፋረት ደውለት ኤረትርያ እት እስራኤል አሰይድ ሰለሞን ክንፈ እተ አስመዐያ ከሊመት፣ መዋጥኒን እግል ዓይለት ሹሀዳ እግል ልስደው ነስኡ ለህለው መባደራት እት ለሐምድ ዝያድ እግል ለአተላሉ ትፋና። እሊ ልታበ ጸንሐኩም አክባር ቀበት ዐድ ቱ፣ ሐቆለ መትዐደይት እብ አክባር ካርጅ ንምጸኩም ቱ፣ ምስነ ጽንሖ። አሜሪካ ምስል ጣሊባን ናይ አፍጋኒስታን ህድግ ድቁሪ እግል ቲዴ ክምሰል ተሐዜ እግል ሰልፍ ኢነተ ሐበረት። ቃይድ ናይለ እት አፍጋኒስታን ዕስኩር ለሀለ ዴሽ አሜሪካ ጀነራል ጆን ኒኮልሰን እት ዮም 16 ዩልዮ እተ ሀበዩ ሸርሕ ዐዱ ምስል ሐሽም ሙሰላሕ ሸርጥ ላለበ ህድግ እግል ቲዴ ዱሊት ክምሰል ተ አፍሀመ። ለናይ አሜሪካ ጀነራል ሀለዮት ዴሽ ኔቶ ሐቆላ ናይለ ህድግ ሰላም ህድግ እግል ልግባእ ቱ ክምሰልቱመ ህይ ሕቡር ሀለ። እለ ሐዳስ ሊከ ሰላም እት ፍዕል ተርጀመት ምን ገብእ፣ እት አፍጋኒስታን እት ልትኬለም መጽእ ለሀለ ፈርሀት እት መስኩበት እግል ትትበደል ተረት እግል ተህሌላ ክምሰል ቀድር መሐልለት ለሐብረው። ምናተ እተ ዐድ ዕስኩር ለሀለ ዴሽ ኔቶ እንዴ ኢፈግር እግል ህድግ መንገት ክምሰል ኢትከስት ለተሐብር ሐረከት ጣሊባን ለሊከ እግል ትትከበተ ለሀለ በክት ጨቢብ ክምሰልቱ መተቅብለት ለድዋር ለአፍህሞ። ለሐረከት ቀደም እለ እብ ሕኩመት አፍጋኒስታን ለትቀደመት እተ ሊከ ሰላም ትትጋረፈ ክምሰል ጸንሐት ተቃሪር ለአፍህሞ። ጣሊባን ሰነት 2001 እተ ዐድ ለአታ ዴሽ ኔቶ ሐቆ ፈግረ እት በራምጃት ህድግ ሰላም ክምሰል ተአቴ ሻርሕ ክምሰል ጸንሐ ልትአመር። ያባን ወእትሓድ አውሮፓ እግለ መደት ረያም ለሀድጋቱ ለዐለያ እትፋቅየት ተጃረት ሑረት ፈረመያ። ለእትፋቅየት እለ ለትፈረመት እት ዮም 17 ዩልዮ እት መዲነት ቶክዮ እታ ሰርገላ ወዐላ ያባን ወእትሓድ አውሮፓ ቱ። እት ሐልፈት ሳምን እት መዲነት ብራስልስ እግል ልሰርገል ኢቱን ለዐላ ወዐላ ያባን ወእትሓድ አውሮፓ እብ ሰበብላ እት ያባን ለሳደፈት ብቆት ተረቅ ወህተ ለሰበበቱ ደረር እት አዳም ወሙምተለካት እት ወቅተ እግል ልትሰርገል ሰበት ኢቀድረት እት ብዕድ ወቅት እግል ትትዐደ ክምሰል ቀረራቱ ለልትአመር። እብ ጀህት እትሓድ አውሮፓ እግል ለእትፋቅየት ለፈረመ ረኢስ መፈወድየት እትሓድ አውሮፓ ዶናልድ ታክሰን፣ ለእትፋቅየት አሜሪካ እት ሐቴ እዳረት ርኢስ ትራምፕ ትተበዕ ለህሌት ናይ ብሕታ ወላ ከሬዕ መካይድ እግል ጋብሆት ለአመመት ክምሰልታመ አፍሀመ። እብ ጀህት ያፓን ህዬ፣ ርኢስ ውዘራእ ያፓን ሺንዞ አቤ ለፈረመተ እብ አሳስ ለአትበጽሐት እትፋቅየት ለአበዝሐት ፍንጌላ ያፓን ወአውሮፓ ለገብእ እተይ ዐፍሽ ክሩይ ለጸንሐ ርሱማት እተይ ልትረፈዕ እት ሀለ፣ እግል ዝያድ 600 ሚልዮን ነፈር ህዬ በክት ሽቅል እግል ልክለቅ መሲት ገብእ ቱ። እምበል እሊ፣ ያፓን እግል እድንያይ መዕያር ፈርያት መካይን እግል ተአቅልዩ ክምሰልተ እምርት ህሌት። ናይ ደንጎበ ከበር፣ ርኢስ አሜሪካ ዶናልድ ትራምፕ ወርኢስ ሩስያ ቭላዲሚር ፑቲን እት ዮም 16 ዩልዮ እት መዲነት ሄልሲንኪ ፊንላንድ ህድግ ሙባሽር ወደው። ክልኢቶም ለሜርሐት እተ ሀበው ሸሬሕ ለሀለ ክላፍ እብ ህድግ ናይ ክልኢተን ለዐዶታት እግል ልትባላሕ ለአወላይ ሕርያን ክምሰልቱመ ህዬ ሕቡራም ሀለው። ርኢስ ቭላዲሚር ፑቲን ክልኢተን ለድወል እት ባልሖት ክላፍ ተረት ዛይደት እግል ለአግድያ ክምሰል ትፋሀመው ሸርሐ። ርኢስ ትራምፕ ተረት ሩስያ ለተሐደረቱ ወምነ ሐልፈት ወክድ ለሐይሳ ክምሰል ዐላ ለሸርሐዩ ጅግረ ካስ ዐለም እበ ዎሮት እንክር፣ ፈሪቅ ወጠኒ ሩስያ እተ ጅግረ ለሰጀለዩ ዐውቴታት ህዬ እበ ብዕድ እንክር እግል ርኢስ ፑቲን አሰናይከ ቤላ። ርኢስ ትራምፕ እብ ተውሳከ መስለሐት ስያሰት እግል ልርከብ እንዴ ቤላ፣ ሰላም ክምሰል ኢከስር፣ እብ መጆብ ሰላም እግል ልርከብ ለቀድር መስለሐት ስያሰት እግል ልክሰር ክምሰል ለሐሬ እት ሸሬሕ፣ ምስል ርኢስ ፑቲን መዋዲት እርሃብ እግል ጋብሆት ክልኢተን ለዐዶታት ልብን ህድግ እግል ለአዚደ ክምሰል ትፋሀመውመ ህዬ ወደሐ። ቀድየት ስላሕ ነወዊ፣ መሻክል ሱርያ ወእት ፍንጌ እስራኤል ወሱርያ እግል ልትከለቅ ለቀድር ነዓር እግል ሸነኮት እግል ትትነሰእ ለበ ምስዳር፣ ቀድየት እትፋቅየት ነወዊ ኢራን ወብዕድ እድንያይ ቅደይ እተ ህድግ ለናቀሸው እቶም ክምሰል ዐለውመ ህዬ ልሸረሕ ሀለ። እት ጆ ስያሰት ወእቅትሳድ ለትፈናተ መባጥር ለበን አሜሪካ ወሩስያ፣ እብ ሰበቡ እት ፍንጌሀን ለትከለቀ ፍንጌር እት ልትኬለም መጽእ ክምሰል ጸንሐ ለሐበረው ተቃሪር፣ ህድግ ናይ ክልኢቶም ለሜርሐት እት ባልሖት ናይል መሻክል እሊ ተረት እግል ለህሌ እሉ ክምሰል ቀድር ወግመት ተቅብለት ሀላ። ሓይሳም ሓይሳት ተለፍዝዮን ኤረትርያ፣ እግለ ሰዓት እለ ለዳለ አክባር ትግረይት እትለ እንዳ አትመምነ እግል ንሳርሕ ምንኩም። ክምሰል ለተሌ በርናምጃት ተለፍዝዮን ኤረትርያ ወቅት በኪት ተምነ እግልኩም።